ཇུ་ལེ། ད་རི་ཡ་ལི་ཊི་དངོས་པོ་གཟིགས་མོ་པ་ལྷན་རྒྱས་ཚང་མ་ལ་ཏེ་ནེ་དེ་རིང་ང་ཏང་ཌིག་རི་མེ་ནང་ང་སྐྱོད་ཞུས་ཏེ་ཡོད། སང་གིད་ནཱ་ཊག་ཨེ་ཀེ་ཌེ་མི་ཨེ་ཝར་ཌི་ཀ་མི་ཕམ་འོད་གསལ་ལེ། ཚང་མ་སང་གོ་མ་ཀ་ལེ་ཏེ་ནེ་དེ་རིང་ང་ཞེ་ཌིག་རི་མེ་ནང་སྐྱོད་ཅེས་ལ་དགའ་བསུ་ཞུ་ཡིན། ཇུ་ལེ། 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 ཀ་ལེ་ང་ཏང་ལ་དྭགས་ལ་ཏེ་ནེ་UT སི་ཊེ་ཊས་སི་སྟིང་ནེ་ད་ལོ་གཉིས་སྐྱོད་དེ་ནོག་ཧ་ལ་ལེ། ཀ་ས། ཏེ་ནེ་ཨི་ཏུས་པེ་ནང་ཏེ་ནེ་ལ་དྭགས་ལ་སྲུང་སྐྱོབ་པའི་ཏེ་ནེ་འདོད་དོན་ནི་སྤེ་ར་མང་པོ་འགྲུལ་ལིན་ཡོད་ནོག། ཨིན་ནའང་ཏེ་བོའི་ནང་ཁག་ཆེ་རིག་པོ་ཏེ་ནེ་ང་ཏང་སྐད་ཡིག་ནང་ཏེ་ནེ་ང་ཏང་ཤེས་རིག་གི་སྲུང་སྐྱོབ་པའི་སྐོར་ལ་ཀ་ལེ་ཀོག་ཤིག་གཟིགས་འདུག་ལེ། ཅི་ཟེར་ན་ཨི་སྐད་ཡིག་ནང་ཤེས་རིག་གི་སྲུང་སྐྱོབ་པོ་ང་ཏང་UT ཐོབ་པའི་སང་སྔུན་ལའང་ཡོད་པིན། ཨིན་ནའང་ཏེ་ནེ་UT ཐོབ་སྟེ་སྟིང་པོ་ནེ་ཨི་བོའི་འཇིགས་སྣང་པོ་མང་རིག་ཡོད་དེ་ནོག། ཡ་ཀ་ལེ་ཀོག་ཤིག་གཟིགས་འདུག་ལེ་ཨི་བོའི་སྐོར་ལ། ཇུ་ལེ། བསྟན་འཛིན་བདེ་གསལ་ལེ། ཉེ་རང་བརྒྱུད་དེ་རིཆ་ལ་དྭགས་ནང་ཚང་ལ་ཐུགས་རྗེ་ཆེ་ཞུ་ནི་ཀ་བོད་ད་མཛད་ཅེས་ལ་བདེན་པ་ཏེ་ནེ་ང་ཏང་ཚང་མའི་ཐད་པོ་སྔོན་བཅུག་ག་མཛད་ད་ནོག། ང་ཏང་UT ཐོབ་ལ་ལ་ཞུས་ཏེ་ལོ་70་བད་སོན་པོ་གྲུབ་མོལ་ཏེ་མོལ་ལ་ནོག། བདེ་གསལ་ལེ། དྲི་བ་མང་སྟེ་ཅི་ཅན་ཅིག་ཨིན་ནོག་བསམ་རག། ངས་ཅི་ཟེར་ན་ང་ཏང་ངོས་འཛིན་པའི་ཕི་ཡ་ཏེ་ནེ་UT ཐོབ་སྟེ་ཀོག་ཤིག་སོང་དེ་ནོག་ཡ། འཇིགས་སྣང་ཞིག་ཡོད་དེ་ནོག་ཡ་མེད་ད་ཡ་ནོག། ཏེ་སང་སྔན་ལ་ཅི་ནོག་མོལ་པ་སང་ན་མ་ཅི་འདྲའི་དྲི་བ་ཞིག་ཨིན་ནོག། ཨི་འཇིགས་སྣང་པོ་ཡོང་དགོས་ཏེ་ནོག། ཅི་ཡ་ཟེར་ན་ང་ཏང་ཏུས་སེ་འཕོ་འགྱུར་ནང་བསྟུན་ཏེ་ལེ་ས་ལེ་ན་ང་ཏང་མ་མི་འདྲ་མི་འདྲ་ཅིག་ཅིག་ཡོད་དེ་ནོག། ལ་དྭགས་པོ་ཟེར་ར་ཅིག་ཡུལ་ཕུན་སུམ་ཚོགས་པ་ཐེ་ཡ་ནོག། ཏེ་ནེ་ལ་དྭགས་མ་མིང་ཅན་ཐེ་ཡ་ནོག། ཅི་ཡ་ཐེ་ཡ་ནོག། ཤེས་རིག་ནང་ཨིན་ན་རིག་གཞུང་བི་ཇ་སྟེ་ཡང་ཅང་མེད་ཀྱག། ཨི་ཤེས་རིག་ནང་རིག་གཞུང་པོ་ང་ཅན་སོང་སྟེ་ཡོད་ཁན་ནི་ཏེ་ཡུལ་བེ་ནང་ཧི་ལིང་རིག་ལེབ་བད་ན་ཡ་ཧ་ལང་རིག་ལེབ་བད་ན་ཡ་མ་གོས་ཁན་ནི་ཅ་ལག་རིག་ལེབ་བད་ན་ཏེ་ནེ་ང་ཏང་ཟ་ཞིག་ཏེ་ན་སྐྱོན་ལེབ་བད་ཀྱག་ཧ་ལ་ལེ། ད་ང་ཏང་རང་དབང་ཐོབ་ཟེར་དང་ཏེ་རང་དབང་ཐོབ་པ་ད་ང་ཏང་རང་ལ་ག་སོང་གི་ཨི་ང་ཏང་ཨི་ངོས་འཛིན་པོ་ཀ་ཟུག་གི་ང་ཏང་བོར་ཨིན་ཟེར་ཁན་པའི་སྐོར་ལ་ད་ཐུགས་བསམ་སལ་དགོས་ཏེ་ནོག། ཅི་ཟེར་ན། ཏེ་བོ་ཕི་ཡ་ངས་བསམ་མ་རག་ད་ང་ཏང་UT གོ་བར་མེན་ཊི་ནང་ལགས་སེ་ལག་ག་ལེབ་པ་སང་ན་ད་མང་ཆེ་ཏེ་ནེ་དག་ས་ཡར་རྒྱས་ང་ཏང་མཛད་དེ་ཅིག་ཨིན་ནོག། བདེན་པའི་མ་ཐིག་ཐ་མ་ནེ་མ་ནེ་མང་སྟེ་དེ་མ་ག་ན་མི་ཤོང་ཅེས་སེ་མ་ནེ་ལད་པའི་ན་མི་ཆུད་ཅེས་སེ་ཡར་རྒྱས་ང་ཅན་ཆེན་ཅིག་འོ་ཏེ་ཕྱི་ཡར་རྒྱས་ཟེར་ཏིག་འདུག་ག་ལེ། ང་ཏང་ངོས་འཛིན་པོ་ནང་ཡར་རྒྱས་ཨིན་ཅེས་འདུག། ནང་ཡར་རྒྱས་ཞུ་ན་ང་ཏང་འོ་ད་རིག་གཞུང་ཨིན་འགྲོ། ང་ཏང་སྐད་ཡིག་ཨིན་འགྲོ། ལམ་ལུགས་སྲོལ་ཨིན་འགྲོ། ང་ཏང་སྤྱོད་པ་ཨིན་འགྲོ། ཡང་ང་ཏང་ཏེ་བོ་ནང་མཉམ་པོ་མཉམ་པོ་ཏེ་སྤྱོད་པ་ནང་ཏེ་རིག་གཞུང་ནང་ཏེ་ཡར་རྒྱས་པོ་ནང་མཉམ་པོ་ཅི་ཆད་ཀྱག་ཞུ་ན་ཏེ་ཡར་རྒྱས་པོ་ནང་མཉམ་པོ་ང་ཏང་ཨི་འབྱུང་བཞི་ནང་ཁོར་ཡུག་ནང་ཏེ་ཚང་མ་ནང་རང་བཞིན་མཛེས་པའི་རྒྱན་པོ་ཡར་རྒྱས་ཆད་ཀྱག། ཨ་བ་ཡར་རྒྱས་ཆད་ན་ཏེ་ནེ་འོ་ཏེ་བོ་ངས་བསམ་པ་ན་ཐུགས་བསམ་ད་སལ་དགོས་ཤེས་ནོག། བདེན་པའི་བསམ་མ་རག། ཏེ་སལ་དགོས་ཤེས་ནོག། ཏེ་ཕི་ཡ་མ་ནེ་ཐབས་ལིང་མང་པོ་ཡོད་དོག་ཟེར་ནོག་གཞུང་ངི་ནང་ཀ་ཟུག་གི་ཏེ་བོ་ལ་ང་ཏང་ཀ་ཟུག་ང་ཏང་ཕྱིའི་དངོས་པོའི་ཡར་རྒྱས་སེ་ཀ་པ་ཐབས་ལིང་མི་འདྲ་མི་འདྲ་མཛད་དེ་མ་ནེ་ཐིག་ཐ་མ་ནེ་ང་ཅན་ཅིག་མཛད་ད་འོ་ཏེ་ཕི་ཡ་ང་ཏང་ཨི་ང་ཏང་རང་སྲུང་སྐྱོབ་པའི་ཕི་ཡ་ཧ་ལ་ལེ། ཅི་ས་ཐོག་ནེ་སྲུང་སྐྱོབ་ཨིན་འགྲོ། ང་ཏང་ལགས་པ་ཟེར་ཁན་བོ་འགྱུར་ཅེས་སི་སྲུང་སྐྱོབ་པའི་ཕི་ཡ་ད་འཆར་གཞི་ཧྲན་ཏེ་ལྡིང་དགོས་ཟེར་ན་བསམ་རག། ཏེ་བོ་ཐུགས་ང་ཏང་རྒྱ་ཆེན་མོ་མི་ང་ཅན་ཞིག་ཀྱང་བཞུགས་ཏེ་ནོག་ལགས་ཟེར་ན་ངེད་ཅག་ཚང་མས་ཏེ་བོ་ལ་ད་བདེན་པ་ཏུས་ཨིན་ཅེས་ཟུག་ག་ཏེ་བོ་ཀ་ངས་བསམ་རག་འཆར་གཞི་ལྡིང་དགོས་ཤེས་ཟེར་ནོག། སྐྱོད་ཀ་ལེ། ཡང་པོ་ང་ཏང་ཤེས་རིག་སྲུང་སྐྱོབ་པའི་སྤེ་ར་སལ་ན་ཏེ་ནེ་ང་ཏང་ལོ་ཀལ་ཨར་ཊིསྚ་མ་མང་པོ་ཞིག་བཞུགས་ཏེ་ནོག་ཀའོ། ཏེ་ནེ་ང་ཏང་སྤེར་ན་ང་ཏང་མིའུ་ཟི་ཀལ་ཨིན་སི་ཊུ་མེན་ཊ་པི་ལེ་ཡར་ཨིན་ཅིག་ཡ་ང་ཏང་ཟློས་གར་ན་ཨིན་ཅིག་མང་པོ་ཡོད་དེ་ནོག་ཀའོ། ང་ཏང་ཨི་ཤེས་རིག་སྲུང་སྐྱོབ་པའི་ར་མ་ལ་ཕ་མེས་པོ་ནེ་ཕ་ལ་ཁྱོང་ཨིན་བཞུགས་ཁན་མང་པོ་ཡོད་དེ་ནོག། ཡང་ཕྱོགས་གཅིག་ནེ་ཏེ་ལོ་ཀལ་ང་ཏང་ཨར་ཊིསྚ་ཀུན་ལ་ཏེ་ནེ་ང་ཏང་སྣང་བ་མེད་ཁན་ཅིག་ཙོགས་ཤིག་གཟིགས་འདུག། དག་སའི་ཏུས་པའི་ནང་ང་ཏང་UT ཨེཌ་མི་ནི་སི་ཊྲེ་ཤན་ཏུས་པའི་ནང་ཏེ་བོ་ཀོག་ཤིག་གཟིགས་འདུག། ཅི་ཟེར་ན་ང་ཏང་སྤེ་ལངས་ན་ཏེ་ནེ་ད་ཉེ་ཐུབ་རང་ད་ང་ཏང་ཊུ་རི་ཛམ་མི་ལོ་གོ་ཞིག་ང་ཏང་ཨིན་ཊྲོ་ཌིའུས་བཏགས་པ་ལ། འོ་ལེ། ཀ་བཏགས་པའི་ནང་ང་ཏེ་ནེ་ཕི་ལོག་གི་མི་ཞིག་ཅོ་ཁན་བོ་སྣང་བ་མ་རིག། ཏེ་ནེ་ང་ཏང་ར་ཕྲུ་གུ་མང་པོ་ཞིག་གི་ལོ་གོ་བཏང་འདུག། ཏེ་བོ་རི་ཇེཀྚ་སོང་ཏོག་ཟེར་ཁན་ཙོགས་སྤེ་ར་འདུག། ཀ་ལེ་ཀོག་ཤིག་གཟིགས་འདུག་ལེ་ཏེ་བོ། ལངས་རྟགས་སལ་དགོས་ཤེས་ཟེར་ནོག། ཅི་ཟེར་ན་ལ་དྭགས་སི་ནང་ང་འོ་ད་བདེ་གསལ་ལེ་མོལ་ཁན་ནང་བཞིན་ང་ཏང་རིག་གནས་བཅུའི་ནང་ང་ཧ་ལེ་སྒྲ་ཚད་བཟོ་གསུམ་ནང་དོན་སྙན་ངག་སྡེབ་སྦྱོར་ཟློས་གར་རྩིས། ཨིན་ན་བཅུའི་ནང་ང་ཡང་དག་པའི་མི་ཡོད་དེ་ནོག་ལ་དྭགས་སི་ནང་ང། སྔན་མ་ད་མ་ནེ་ཐིག་ཐ་མ་ནེ་ཡོད་དེ་ནོག། ངས་ཆུང་ཅིག་གི་སྔན་ལ་ཁྱེར་ཏང་ལ་བདེ་གསལ་ལ་དཔེ་ལངས་ཏང་ན་བརྒྱ་ཕྲག་15་16་པའི་ནང་ང་ཀ་ཟུག་མཁས་དབང་རིག་བཞུགས་སེ་ཀྱག་ལ་དྭགས་སི་ནང་ང། ང་ཏང་སྐུ་མཁར་ཚང་མ་གཟིགས་ས་ན་སྐུ་མཁར་ལེ་ཆེན་དཔལ་མཁར་ལ་གཟིགས་ས་ན་ཨིན་ཇི་ནི་ཡ་རིང་ང་གཟིགས་སང་། ཏེ་ཨིན་ཇི་ནི་ཡར་རིང་པོ་ཟིན་ཏེ་ཨར་ཀི་ཊེག་པོ་གཟིགས་སང་ཁོ་ག་ཨར་ཀི་ཊེག་རི་ཡོད་ཀྱག་ཏེ་ཟ་ནེ། ཏེ་ན་ཙོགས་ལ་ཡོང་ཨིན་ཡོང་ཨིན་ཡོང་ཨིན་ཏེ་བོ་ཕ་ནང་མེས་པོ་ནང་སྟ་དེན་སྟ་དེན་ཏེ་རིག་པ་ཚང་མ་སྟ་དེན་སྟ་དེན་ཉེ་ཐུབ་ཚུགས་པ་ང་ཏང་ན་མེད་ཅེས་ཤིག་མ་ནེ་མི་དུག་ལེ། ས་ལེ་མོལ་ཁན་ཏན་ཏན་ནོག། གླུ་དབྱངས་སི་ཐོག་ནེ་ཨིན་འགྲོ་ཡང་རོལ་མོའི་ཐོག་ནེ་ཨིན་འགྲོ་ཏེ་ཆོས་ཕྱོགས་སི་ཐོག་ནེ་ཨིན་འགྲོ་འཇིག་རྟེན་པའི་བྱ་བའི་བཟོ་རིག་ཚང་མ་ཨིན་འགྲོ་མ་ནེ་མཁས་པ་ཧྲན་ཏེ་ཡོད་དེ་ནོག། ད་ཏེ་མཁས་པ་འོ་ན་ན་མ་སལ་ན། ཏེ་ནེ་རང་གི་ནང་ཡོད་ཁན་ནི་ནང་ཁུལ་གྱི་ཏེ་རིག་པ་བོ་སྟོར་ཆ་ཅེས་ཨིན་ནོག་ལེ། ད་ཁོ་རིག་པ་ད་ཁོ་བཟོ་ཟེར་ཅིག་ད་ཁོ་འཇིག་རྟེན་གང་མེད་ན་བཟོ་རིག་པ་ང་ཅན་ཡོང་ནོག། ད་ཁོ་གཞན་མ་རིག་ང་ཅན་ཡོད་འགྲོ་བ་ཨིན་ན་ང་ཏང་རང་ལས་པའི་ང་ཏང་རང་གི་བཟོ་རིག་ཀུན་ལ་ནང་སལ་ཏེ་ཁོང་ལ་ཟ་ཞིག་སྤོབས་པ་སལ་ན་ཏེ་ནེ་མ་ང་ཅན་ཆ་ཅེས་ནོག། དག་ས་ཉེ་རང་སྤེ་བོ་ཏེ་ངས་ཡང་མཐོང་ལེ་དང་ཁྱབ་སྤེལ་མཛད་དེ་ནོག། ང་ཏང་ཅིག་གི་ང་ཏང་སྐོར་གཡེང་ལས་ཁུངས་སི་ཅིག་ག་བོ་རྟགས་པོ་ཧ་ལ་ལེ། ངའང་ཏེ་བོ་ཟ་ཞིག་ཁོ་ཞུས་བཏང་ན་བདེན་པ་ང་བཟོ་པ་ཞིག་གི་ས་ཅིག་ག་ཞིག་ག་ནང་ང་བཏང་བཏང་ན་ཏེ་ནང་ཏེ་ནེ་བཟོ་པ་ཞིག་གི་ཨར་ཊིསྚ་ཞིག་གི་རང་ངི་བརྟག་དཔྱད་ཅིག་ཡོང་ནོག་ལེ། ཀ་ལོ་ཀྲི་ཨེ་ཊི་བི་ཊི་ཞུ་དུག་པ། རང་ངི་ཀྲི་ཨེ་ཤན་ཅིག་ཡོང་ནོག། ཏེ་བོ་ན་ཌུབ་ལི་ཀེ་ཤན་མ་ནེ་ཡོང་མ་ནོག་ལེ། ཨར་ཊིསྚ་སི་ཅི་ལ་ཞིག་ཅོ་ན་ཌུབ་ལི་ཀེ་ཤན་ཡོང་མ་ནོག། ཀྲི་ཨེ་ཤན་ཡོང་ནོག། དང་ཏེ་ན་ངས་ཞུས་བཏང་ན་ཌུབ་ལི་ཀེ་ཤན་ཅིག་མཐོང་། ད་ཁོ་ཐུགས་དགོངས་པ་མ་སོང་ཅེ་ན་ཞུས་བཏང་དགོས་ས་ནོག། ཌུབ་ལི་ཀེ་ཤན་ཅི་མཐོང་ཟེར་ན་ང་ཏང་ལ་སྤལ་པི་ངན་ལ་ཡོད་དེ་ནོག། ང་ཏང་ན་ཏེ་ཧྲིན་ནེ་ཅིག་ག་ཧྲིན་རི་ངན་ལ་ཡོད་དེ་ནོག། ང་ཏང་ན་རྒྱ་ནག་ལྕགས་རི་ངན་ལ་ཡོད་དེ་ནོག། ཏེ་ནེ་ཐ་མ་ཞུགས་ཞུགས་ག་ཏེ་ནེ་མཐའ་འཁོར་རི་རྒྱ་ནག་ལྕགས་རི་ངན་ལ་ཡོད་དེ་ནོག། ཏེ་སོང་པ་ཏེ་ཚང་པོ་འཛོམས་ཏེ་ནང་ཏེ་རྟགས་ཤིག་ཨིན་ཞུ་ན། ཏེ་བོ་ཟ་ཞིག་བདེ་མོ་མི་ས་ན་ས་མ་རག། ད་ཁོ་རང་ད་ཁོ་མཁས་པ་མང་པོས་གཟིགས་ཏེ་ཏེ་བོ་ཅིག་ག་མཛད་དེ་ཁོ་ན་བདེ་མོ་སན་ཏེ་ན་ང་ཞུ་མི་ཤེས། ཨིན་ནའང་ཏེ་ནེ་འོ་ཏེ་ལོ་གོ་ཞིག་མཛད་ད་འགྲོ་ཡ་ང་ཏང་བཟོ་པ་ཞིག་ཅི་ཅ་ལག་ཞིག་མཛད་ད་དང་ཏེ་ན་བཟོ་ཡོང་བ་ནོག། ཏེ་ན་ཨར་ཊ་ཡོང་བ་ནོག། ཏེ་ན་ཏེ་ནེ་ཀྲི་ཨེ་ཤན་བོ་ཡོང་ནོག་ཧ་ལ་ལེ། ཏེ་འོ་ཏེ་བོ་ཤ་ངས་བསམ་མེད་ན་ཏེ་ལགས་པ་ང་ཏང་རང་མཛད་ཉན་ཅེས་ཨིན་ནོག། ཏེ་གུན་མཛད་མ་ཉན་ན་ཏེ་གུན་ན་མཛད་བཅུག་དགོས་ཤེས་ནོག། སྤོབས་པ་བཏང་སྟེ་ཏེ་ནེ་འོ་ཏེ་བོ་ངས་བསམ་མེད་ན་མ་ཁག་ཅན་དྲི་བ་ཞིག་རག། རང་ངི་ནང་ང་ཡོད་ཁན་ནི་ཏེ་ནེ་བཟོ་རིག་པ་ཙམ་ཞིག་ཡོད་ཁན་ལ་ཏེ་ནེ་ཡ་ཏེ་ཁོང་ལ་ནང་སལ་ཞུས་ཏེ་མ་ནེ་ངས་ཡང་སྨོན་ལམ་ཞུ་ཡོད། མ་ནེ་ངས་གཞན་ས་ཁག་ཁུར་ཚང་མ་ལ་ཏེ་ནེ་རང་ནང་བོ་ལ་ཟ་ཞིག་ང་ནང་སྟག་སལ་ཕི་ནེ་མང་པོ་རྒྱག་མ་ནེ་རྒྱ་གར་མ་ནེ་བཟོ་རིག་པའི་མི་གང་སྟེ་ནོག། མ་ནེ་ཐིག་ཐ་མ་ནེ་གང་སྟེ་ནོག། རྒྱ་གར་མ་མིང་ཅན་ཡུལ་ཞིག་ཨིན་ནོག། མ་ནེ་མེད་ཅེས་ཤིག་ཡོད་མེད་རྒྱག་ཅི་བཟོ་རིག་ཞིག་བཏང་ན་ཨིན་ནའང་ད་འོ་ཏེ་ཁོང་ཚུགས་པ་ལེབ་ཅེས་ཤིག་ཡང་ང་ཏང་ཕྲུ་གུ་ཀུན་ང་ལ་སྐད་ལ་ཁྱོངས་ཏེ་ཏེ་ནེ་རྒྱ་གར་པ་ནང་མཉམ་པོ་འགྲན་ཟླ་འགྲུལ་ཉན་ཅེས་སི་ཕྱག་ལས་ཤིག་མཛད་ན་ཏེ་ནེ་ང་ཏང་རང་དབང་ཐོབ་ཁན་ཙོགས་ཤིག་ཨིན་ནོག་བསམ་མ་རག། སྐྱོད་ཀ་ལེ། ཀ་ལེ་ཏེ་ནེ་ང་ཏང་མ་མང་པོ་ཨོ་ཀེ་ཞན་རིག་ག་ཏེ་ནེ་ཀ་ལེ་རང་ངི་སི་པིཆ་སལ་ཟེར་ནེ་ཏེ་ནེ་ང་ཏང་ཀལ་ཅར་ཌི་ཟ་སི་ཊར་ཞུ་རུ་ཀ་ལ་ལེ་ཚིག་ཞིག་ཀོག་ཞིག་གཟིགས་འདུག་ལེ། ཀལ་ཅར་ཌི་ཟ་སི་ཊར་བོ་དོན་དག་པོ་ཅི་ཨིན། ཀལ་ཅར་ཌི་ཟ་སི་ཊར་བོ་ཡ་ལེ། ཏེ་ནེ་ཡང་ཅིག་ཅིག་ང་ཏང་མི་འོ་ནེ་དུ་ལ་ང་ཏི་ངོ་སྤྲོད་ཅོ་ནོག་གི་ང་ཏང་དུས་དང་མཉམ་པོ་འགྱུར་བ་ཁྱོང་དགོས་ཤེས་ཟེར་ནོག་ཟེར་ཁན་བོ། ཏེ་འགྱུར་བ་བོ་ཀ་ཚོགས་པ་ཞིག་ཚོགས་པ་ཁྱོང་དགོས་ཤེས་ཟེར་ནོག། ཀ་ཟུག་ཅིག་ཚོགས་པ་ཁག་ཅན་ནོག་འགྱུར་བ་ཁྱོང་དགོས་ཤེས་པོ། ཅི་ཟེར་ན་ང་ཏང་དག་ས་དེང་སང་དུས་ན་ང་ཏང་ཏེ་ཡང་སྤེག་ས་ན་ང་ཏང་པག་སྟོན་ཟེར་ནེ་དག་ས་ང་ཏང་ཁྲིམས་ཤིག་བིང་ཟོ་ལ་ཀེག་བཅད་ཅེས་ནང་ཏེ་ཚང་མ། ཏེ་འོན་འགྱུར་བ་རྒྱལ་ལ་གི་ནོག་ག་ཡ་ཀོག་ཞིག་གི་ནོག། འགྱུར་བ་ཞིག་མ་ན་གག་ཉན་མི་འདུག་པིན། འགྱུར་བ་ཁྱོང་མོ་ལ་ནོག། ད་འགྱུར་བ་ཁྱོང་ཟེར་ཟ་ནེ་ད་ཏེ་ལྟ་བསམ་མེད་པའི་འགྱུར་བ་ཡོང་ཅེ་ན་ལེ། བི་ལའིན་ཌི་ཌེ་ཝེ་ལོབ་མེན་ཊི་ཡ་བི་ལའིན་ཌི་ཅེན་ཇི་ཞུ་འདུག་ག། ངས་ཏེ་ལ་བཟོ་དགའ་ཅང་ཅོས་པིན་ཧ་ལ་ལྟ་བསམ་མེད་པའི་འགྱུར་བ་ཟེར་ཁན་ཅིག། འགྱུར་བ་ཡོང་དགོས་ས་ནོག། འགྱུར་བའི་ནང་ལྟ་བསམ་ཡོང་དགོས་ས་ནོག་ཧ་ལ་ལེ། ད་ང་ཏང་འགྱུར་བ་རང་ཟེར་ཏེ་ཅི་ཚང་མ་མ་ནེ་མེད་ཁན་ཅོས་བཏང་ན་ཏེ་འགྱུར་བ་ཟེར་ཏེ་མི་འདུག་ཧ་ལེ། ཏེ་ང་ཏང་བྱ་བ་ལག་ལེན་ཅི་ཞིག་མཛད་དེ་ནང་ད་ལམ་ལུགས་སྲོལ་མང་པོ་ཡོད་ཀྱག། རྟགས་གསལ་ནི་མ་མང་པོ་ཡོད་ཀྱག་ཧ་ལ་ལེ། བག་སྟོན་ཅིག་ཨིན་འགྲོ། སྐྱིད་སྟོན་ཅིག་ཨིན་འགྲོ། སྡུག་སྟོན་ཅིག་ཨིན་འགྲོ། ཡ་ཆོས་ཕྱོགས་ཨིན་འགྲོ། ཡ་འཇིག་རྟེན་པའི་ང་ཏང་སྐྱེས་ནེ་ཤི་ཤི་ཟུག་པ་མི་འདྲ་མི་འདྲ་ཡོད་ཀྱག། ང་ཏང་ཧ་ལ་ལུགས་སྲོལ་མང་པོ་ཡོད་ཀྱག། ཏེ་ལུགས་སྲོལ་ཚང་མའི་ནང་ཁ་ཅིག་འགྲིག་གང་མེད་ཀྱག། ཁ་ཅིག་རྒྱལ་ལ་རིག་མེད་ཀྱག། ཀ་བོ་དང་དེ་རིང་དུས་ནང་སུན་ཏེ་སྤྱི་ཚོགས་ལ་གནོད་ཅེས་ཡང་ཡོད་ཀྱག། ཁོ་ཕན་མི་ཐོགས་ཡང་ཡོད་ཀྱག། ཏེ་གུན་མེད་ཁན་མཛད་ཅེས། ཀ་ལུགས་སྲོལ་བོའི་ནང་ང་སྤྱི་ཚོགས་ལ་ཕན་ན་ང་ཏང་ལ་དྭགས་ལ་ཕན་ན་ཐ་ལ་ལེ། ཀ་བོ་ན་སྤྱོད་པ་ཞིག་ཡོད། ཀ་ན་རིག་པ་ཞིག་ཡོད། ཀ་བོ་ན་ཡོན་ཏན་ཞིག་ཡོད། ཏེ་ཅིག་ག་ལུགས་སྲོལ་བོ་འགྱུར་བ་ཟེར་ཅིག་ཕངས་མ་བཏང་ང་ཏེ་བོ་མ་ད་འགྱུར་བ་ཟེར་ན་ཅི་ཞུ་དེ་ས་ལེ་ཡ་སྤེ་ལངས་བཏང་ན། གོས་ཤིག་ག་འགྱུར་བ་ཁྱོང་བསམ་ན་གོས་པོ་ང་ལ་ང་ཏང་ལྡེ་མིག་ཚོད་ད་མེད་ན་ཤང་ལག་ཞིག་ཡོད་ན། ཏེ་ཤང་ལག་པོ་མ་ནེ་ཡང་ན་བདེ་མོ་ཅོས་ཏེ་ཉེ་མ་ཉེ་ཐུ་ལང་མ་ཐུ་ལ་ཡོད་འགྲོ། ག་ཏ་གོ་ཏེ་ཡོད་འགྲོ། དྲི་མ་ཅན་ཞིག་ཡོད་འགྲོ། ཏེ་ཤང་ལག་པོ་ང་ཏང་ཕངས་ཅེས་ཨིན་ནོག་ཧ་ལ་ལེ། ཁོ་ལྡེ་མིག་ཚོར་ཅེས་མ་ནོག། ད་འགྱུར་བ་ཁྱོང་དགོས་ས། འགྱུར་བ་ཁྱོང་ས་ན་ཏེ་ཤང་ལག་པོ་ཐུལ་བཅུག་སྟེ་ཤང་ལག་ལག་མོ་ཅོས་ཏེ་ཤང་ལག་པོ་ཁོ་རང་ཅིག་ག་བོར་ཏེ་ལུགས་སྲོལ་བོ་ཁོ་རང་ཅིག་ག་ལུགས་པོ་བོར་ཏེ་ནང་ཏེ་ཀ་བདེ་མོ་ཅོ་ཅེས་པོ། དེ་འཕྲོད་པོ་ཅོ་ཅེས་བདེ་མོ་ཅོ་ཅེས་འོ་དེ་བོ་ལ་གུར་ཞེག་ཟེར་ཏེ་གིན་འདྲ་ངས་བསམ་པས་ན། དེ་ནས་དེ་དུས་ནང་སོང་སྟེ་དེ་ཤང་ལག་པོ་བདེ་མོ་ཅོས་ཏེ་གོན་ཅེས་ནོག། དག་ས་ང་ད་ཕར་དང་སྔ་ནས་ཇེ་ཀེཊ་མི་འདྲ་མེད་ན་གོན་ནོག་ཤང་ལག་ཙོགས་ལ་དེ་བོ་ཅི་ཡ་གོན་ནོག་ཟེར་ན་དེ་བོ་ཁོ་བདེ་མོ་ཅོས་ཏེ་ཀྱག་ག་ད་གོ་དེ་ཅ་ལག་ཞིག་ཅི་གི་ཡོད་ནང་། ད་ང་ད་སྐྱུ་ཅིག་ཟ་རུ་པ་པ་ཡིག་ཟ་རུ་པ་པ་ཡིག་མ་ཁོ་ལ་ཕེ་ཅིག་ཚོས་ཕེ་ཅིག་བཟོ་ས་མེད་ཀ་ནི་པ་པ་ཚེ་ཚེ་ཅིག་ཐ་ལི་མི་འདྲ་ཞིག་ཁྱོང་སང་ན་ཐོངས་ཀྱང་ཟ་ཅེས་མ་ནོག་ལེ། ད་དེ་པ་པ་བོ་བདེ་མོ་ཅོས་ཏེ་སྐོལ་ཏེ་པ་པ་བོ་ལ་བཟོ་ཡི་ཕིངས་ཏེ་དེ་བདེ་མོ་ཅོས་ཏེ་ཁེ་ཕུལ་བཟོ་བོ་བདེ་མོ་ཡོད་ན་དེ་དེ་པ་པ་བོ་ཚང་མ་བདེ་མོ་ཚོར་ཅེས་ནོག། ཞུ་ཅེས་སི་དོན་དག་པོ་གུར་ཞ་ཁྱོང་ཟ་ནེ་འོ་དེ་གུར་ཞ་ཁྱོང་ཀ་ནི་མི་གུན་ཡང་བཟོ་པ་རིག་ཡོང་གོ་ས་ནོག། ཧ་ལ། མ་མཁས་པ་མི་རིག་ཡོང་གོ་ས་ནོག། ཀ་ཟུག་གི་མ་ནི་དུས་ནང་སོང་སྟེ་དེ་བོ་ན་གུར་ཞ་ཁྱོང་ཟེར་ཏེ་མི་གུན་ན་སྤྲོ་བ་སྐྱེ་བཅུག་ཟེར་ཏེ་བོ་གུར་ཞ་སོང་། གུར་ཞ་མ་ཆ་དག་ས་ངས་དེ་བོ་མཐོང་བ་རག་གི། སྐྱོན་མ་ནོག་བསམ་རག་ཡི་གུར་ཞ་ཁྱོང་ཁན་ད་ཕྲུ་གུ་ནི་ནང་མང་ཆེ་ཁྱོང་བ་འགྲོ་བ་ཅན་ཕྲུ་གུ་ཕི་ལོག་ག་སོང་དེ་ནི་ཕི་ལོག་ག་ཅ་ལག་བདེ་མོ་སོང་དང་དེ་ནི་ཊེག་ནོ་ལོ་ཇི་མི་འདྲ་མི་འདྲ་ནོག་མི་འདྲ་མི་འདྲ་མཐོང་བ་ནོག། དེ་ཚང་མ་རང་གཞན་མའི་ཅ་ལག་མ་སང་བདེ་མོ་མཐོང་བ་ནོག། དེ་ཐེ་མོ་མཐོང་ཁན་ནི་ཕྲུ་གུ་ནི་སྐྱོན་མ་ནོག། ང་ཅ་ཙོགས་སུ་ཀུན་ཀའོ་ལོ་སོང་ཁན་ཀུན་ཀའོ་ལག་ཅེ་ཤེས་རིག་པོ་ཁུར་ཏེ་ཡོངས་ཏེ་ནང་ཁོང་ལ་སྟད་མ་ཉན་ན་ཡིན་ཀྱག་ལེ། ཀ་ཧེ་རི་ཊེཇ་པོ་ཀའོ་ཀ་ཧེ་རི་ཊེཇ་ལ་ངས་ཅི་ག་ཞོད་ཅི་ལོ་དེ་ལ་ནོར་སྐལ། ཕ་མེས་པོའི་བཏང་སྐལ་ནི་དེ་ནོར་སྐལ་པོ་ཕྲུ་གུ་ལ་ང་ཅ་ཙོགས་ཀུན་ནི་དེ་པི་རེད་པོ་ན་སྟད་མི་ཉན་ཅེས་བཞག་སྟེ་ཁོང་ལ་དེ་ནན་མ་ཐུབ་ཀྱག་ལེ། མ་ཐུབ་པ་སང་ན་ཁོང་ནི་གཞན་མའི་དེ་ལུགས་སྲོལ་པོ་ན་སྤྲོ་བ་སྐྱེས་ཏེ་ན་རང་ལུགས་སྲོལ་པོ་ཁོང་ལ་བདེ་མོ་མ་ཚོར་ར་ནོག། དེ་ཀལ་ཅར་ཌི་ཟ་སི་ཊར་པོ་འོ་དེ་ཆད་ན་དེ་ལོག་སྟེ་ཁྱོང་ཅེས་མ་ཁག་པོ་ཆ་འདུག་ག་ལེ། ཚེར་གཅིག་ང་ཏང་ལག་ནས་དེ་འདྲེད་ཚར་ར་ན་དེ་ཅ་ལག་པོ་དེ་ཡང་ལོག་སྟེ་ཁྱོང་ཅེས་སི་ཕི་ཡ་དེ་ནི་དུས་མང་པོ་འགོར་ར་ཀྱག། དེ་དུས་མང་པོ་འགོར་ཅེས་པོ་ན་དེ་ནི་སྟོང་ཆད་ཀྱག། ཅི་ཡ་སྟོང་ཆད་ཀྱག་ཟེར་ན་ང་ཏང་ཙོགས་ལག་སེ་པོ་མ་ཌེ་ལི་ཀེཊ་ཅིག་ཅིག་འདུག་མ་མང་སྟེང་མ་བོལ་མོ་ནང་མ་འཇམ་པོ་ཡིན་ཅེས་འདུག་ག་ལེ། སོང་པ་སང་ན་ཨི་ཡོད་ན་ཇེད་ཀ་ཅིག་ག་མ་ནེ་ཡུད་ཙམ་ཅིག་གི་ན་དེ་ནི་མི་འདྲ་མི་འདྲ་གུར་ཞ་ལེབ་ཆ་ན་ཀ་ཏོ་དེ་ནི་དེའུ། ཡང་སྐྱིད་ལ་ཁྱོང་ཅེས་ཡང་ཡར་རྒྱས་ཁྱོང་ཅེས་ཀ་ལ་རི་ན་ཟ་ཟེར་ནོག་ཡ། དེ་པི་རེད་པོ་དེ་དུས་སྐབས་པོ་ལེབ་ཅེས་ལ་འགོར་རེ་ན་བསམ་རག། དེ་ཀལ་ཅར་ཌི་ཟ་སི་ཊར་པོ་ངས་བསམ་ན་མི་ཆ་ཅེས་སི་ཕི་ཡ་གཞུང་ཡིན་འགྲོ། ཧ་ལ་ལེ་ང་ཏང་ཤི་དེ་མིན་འགྲོ་ཡ། ང་ཏང་སུ་ནང་ཁམས་པའི་ཨ་བ་མ་གིན་འགྲོ། དེ་ནས་སྤྱི་ཚོགས་སི་དཔོན་པོ་གིན་འགྲོ་ཡ། དེ་ནས་ཡུལ་ལི་དཔོན་པོ་གིན་འགྲོ། དེ་ནས་གཞུང་གི་དཔོན་པོ་གིན་འགྲོ། ཚང་མ་དཔོན་པོ་ཚང་མ་ཨ་བ་ཡིན་ནོག། དེ་ནས་ང་ཏང་ཚང་མ་འཛོམས་མ་མཛད་དེ་ནང་བདེན་པའི་འུའི་གུར་ཞ་ཟ་ནས་ཟ་ཞིག་ཐུགས་བསམ་སལ་དགོས་ས། ད་ངས་དག་ས་ང་ཏང་དེ་མཐོང་ནོག་ཧར་ཇ་གའི་ཀ་མ་ནས་ང་ཏང་མ་ཀོན་ཀྲིཊ་བིལ་ཌིང་སྟི་ག་མཛད་དེ་ནོག་པ་ལེ། དེ་གུར་ཞ་བདེ་མོ་མན་ཀྱག། ཅི་ཟེར་ན་དེ་ན་དེ་ཡི་གུ་ལ་སོང་འདུག་ཉན་ན་མེད་ཀྱག། ང་ཏང་ག་ཤེས་ནོག། ཨ་བི་མེ་མེ་གུར་ཅེས་ནོག། ང་ཏང་པིག་མོ་ནང་ང་སྐྱེད་པང་འདུག་ཅེས་ནོག། ཟུ་མོ་གྲངས་མེད་ཟུ་མོ་མ་མང་པོ་ཡོང་ཅེས་ནོག་ལ་ལེ། དེ་གུར་ཞ་སོང་ང་ད། དེ་གཟིགས་སང་ལེ་ཅན་དཔལ་མཁར་པོ་དག་ས་སང་ལོ་400 500 ང་ལ་བཞེངས་ཏེ་ཡིན་ནང་དེ་རང་བྲེ་ཏེ་འདུག་སྟེ་ནོག། དེ་ན་ཅང་ང་ཏང་ཟུ་མོ་ཡོང་ཅེས་ཅོད་མེད་ཀྱག། དེ་ཙོགས་དེའུ་འོ་དེ་གུར་ཞ་ཅོད་ན་འོ་ཙོགས་ཅིག་ག་གུར་ཞ་ཅོག་ཟེར་ནོག། སྔན་མའི་ལུགས་སྲོལ་པོ་བོར་ཏེ་དེའུ་ལ་གུར་ཞ་ཅོ་ཐུབ་པ་ན་དེ་དེའུ་རྒྱལ་ལ་ནོག། དེ་མ་ནི་ཀལ་ཅར་ཌི་ཟ་སི་ཊར་ཡིན་ནོག་བསམ་རག་ངས། ཀ་ལེ་དག་ས་སྤེ་ར་རག་པན་གྱི་ང་ཏང་ཕ་མེས་པོའི་ཧེ་རི་ཊེཇ་པོ་གཅིག་ན་གཅིག་ག་པཱས་ཨོན་ཅོ་ཅེས་པོ་བ་ལ་ལེ་པི་རེད་པོ་ང་ཏང་མེད་ཁན་ཆ་ཅེས་སི་སྤེ་ར་ཟེར་ལ་ང་ཏང་བཏང་མ་ཐུབ་ན་དེ་ནས་ང་ཏང་ཡི་ཅི་ཚང་མ་ཉམས་ཅེས་སི་ཀ་ཏེ་ག་ལེབ་བ་ནོག་ཟེར་ཁན་པོ། ཡིན་ནང་དེ་ནས་ང་ཏང་གཞོན་ནུ་མ་མང་པོ་ཅིག་དག་ས་ལ་དྭགས་ལ་དེ་ནས་ཕི་ལོག་ག་སི་ལ་སྐྱོད་ཁན་མང་པོ་ཀྱག། དེ་ནས་དེ་བས་སང་ང་ཏང་ཨ་བ་ཕ་མ་ཨ་བ་མ་ན་ན་ཨ་བི་མེ་མེ་ན་པོ་ང་ཏང་རྒྱབ་ཅིག་མང་པོ་ལུས་སོང་། ཀ་ལེ་ཀོ་ཤི་ཟེར་ཟུག་ལེ་ཨི་ཡོང་ཅེས་ཤན་དུས་ན་ཨི་ཀོ་ཤིག་ཅོ་གོ་ཤེས་ཟེར་ནོག་ལེ། ང་ཏང་ཨི་ཧེ་རི་ཊེཇ་པོ་པཱས་ཨོན་ཅོ་ཅེས་ཡ་ཨི་གུར་ཞ་གུན་ཀ་རྒྱལ་ལེགས་འདུག་ག་མི་རུ་སྟབས་སོགས་ཅོ་གོ་ཤེས་ཅན་ཅིག་ཡ་ NGO ཞིག་ཙོགས་ཤིག་ཡ་ང་ཏང་ཨེ་སོ་སི་ཨེ་ཤན་ཡ་ཧིལ་ཀའུན་སིལ་ལེ་ཙོགས་ནས་ང་ཏང་ཞུ་ཅེས་ལ་ང་ཏང་ཅེག་ཨེན་བེ་ལེན་སི་གོ་ཤེས་ཤིག་ཀོ་ཤིག་ཡོང་གོ་ཤེས་ཟེར་ནོག་ལེ། ད་ཚང་མའི་སང་སྐྱོན་པོ་ཨ་བ་ཨ་མའི་ཀ་ཡོང་ནོག་ཧ་ལ། ནང་ཞིག་ཨ་བ་ཨ་མའི་ཤུལ་ལ་མ་ནོག། དེ་ན་སྤྱི་ཚོགས་ཤིག་དཔོན་པོ་གུན་ནི་ཤུལ་ལ་ནོག་པ། ད་གོ་མ་སྤྱི་ཚོགས་སི་ཀ་མ་ལེབ་བ་མ་ནེ་ཨ་རྒན་ལ་མ་ལེབ་བ་ང་ཏང་ནང་ནས་ཨ་བ་ཨ་མའི་ཀ་ཕྲུ་གུ་ཅབ་སྐྱེ་ཅིག་ཨ་བ་ཨ་མའི་ཁག་ཏེ་བོ་ཡིན། ད་ཏེ་ཞུས་སང་ང་ལ་ཏེ་བསམ་རག་ངས་ལ་ཚང་མ་ལ་ལ་དྭགས་སོ་མ་ནེ་ཚང་མ་ལ་ཀའོ་ལ་མ་ནེ་ཟ་ཞིག་ལ་དྭགས་པ་ཡིན་ཟེར་ཁན་པོ་རང་མིང་རིག་ཁུར་ཏེ་འགྲོ་ཧ་ལ་སོ་ན་མེན་འགྲོ་འགྲོ་དུ་ལི་འགྲོ་ཨང་མོ་འགྲོ་ཅི་རིག་ཡིན་ནང་ལ་དྭགས་པ་ཟེར་ཁན་པོ་ཁེ་ཏེ་ངོས་འཛིན་པོ་ཁུར་ཏེ་ཡོད་ན་ད་ཁེ་ཏེ་ཨ་དྷར་ཀར་པོ་ཁུར་ཏེ་ཡོད་ན་རང་རང་ཚང་མའི་ནང་ཏེ་དད་པོ་ཡོང་གོ་ཟེར་ཅི་ནོག། ལ་དྭགས་པའི་དད་པོ་ནོག། ང་ཏང་ཕྱི་ནང་ཆོས་ལུགས་སུ་ཞིག་ཡིན་ནང་ལ་དྭགས་པ་ཟེར་ཁན་ནི་དད་པོ་ཡོད་ད་ཅིག་ཏེ་ནེ་ཁེ་བསམ་ཅེས་སོང་ང་ལ་དྭགས་པ་ཡིན། ཡིན་ན་ལ་དྭགས་པ་པེ་ཅི་ཅོ་གོ་སོག། ལ་དྭགས་པའི་པེ་ཁེ་བསམ་པ་སང་ངོས་འཛིན་གོ་སོག། ངོས་འཛིན་པོ་ཀ་ཟུག་སྟོང་སོག། ངོས་འཛིན་པོ་འོ་ཟུག་གི་མི་ང་ཏང་མང་སྟེ་ལྟ་བསམ་མེད་པ་སྤྲེའུ་ཡིན་ཙོགས་ལ། ཡ་ང་ཏང་ཅི་ག་ཀུན་ཙོགས་ལ་ནེ་ཙོ་ཀུན་ཙོགས་ལ་ལད་མོ་ཅོ་ན་ཏེ་ནེ་མི་ཁེག་བསམ་ཁན་པོ་ཚང་མས་རག་རག་ན་ཧ་གོ་ན་ཏེ་ནེ་ཁོ་ཕྲུ་གུ་ལབ་ཅེས་ནོག། ཁོ་ཕྲུ་གུ་ཅབ་ཞིག་གི་སྐྱག་སི་སྐད་ཅིག་ལ་དྭགས་པ་ཨ་བ་ཨ་མ་ཞིག་པང་ག་ཕྲུ་གུ་སྐྱེ་ནོག་པ། ལ་དྭགས་སི་སྐད་ཅིག་ལ་ངའི་ཕྲུ་གུ་ངའི་བུ་ཚ་ངའི་བུ་མོ་ངའི་སྐྱེས་པ་ཟེར་ནོག། ཨ་བི་མེ་མོ་ནི་ངའི་ཚ་བོ་ངའི་ཚ་མོ་ཟེར་ནོག། ཅང་ my grandson, my daughter, my baby ཟེར་ར་མ་ནོག། ཁ་ཅབ་ཕྲུ་གུ་ནམ་ཅོག་ན་ཏེ་ཚོར་ར་ནོག། ཏེ་ཚོར་པ་ནི་པ་ལ་ཏེ་ཕྲུ་གུ་ནམ་ཅོག་མིན་ན་ལ་དྭགས་པ་ཡིན་ཟེར་ཁན་ནི་ཏེ་སྐྱིད་ཅན་ཏེ་ནུས་པའོ་ཕྲུ་གུ་ན་བཏང་དགོས་ཟེར་ནོག། ཏེ་ནི་སློབ་གྲྭ་ཁང་ན་སླེབས་ནོག་ཕྲུ་གུ། སློབ་གྲྭ་ཁང་ནང་ཏེ་ན་ང་ཏང་སྤྱོད་པའི་ཡོན་ཏན་ཅི་མི་འདུག་ཟེར་ལེ་མོ་རལ་ཨེ་ཇུ་ཀེ་ཤན། ཡོད་ཀྱག་ག་ཞུས་ཏེ་ངས་དེ་ས་ལ་བྲིས་བཏང་ན་དེ་ས་ལ་ཅི་ཤེས་ཅི་མོ་ལེན་ངས་བསམ་ན་ཡོད་ཀྱག་ག། མོ་རལ་ཨེ་ཇུ་ཀེ་ཤན་ལ་ང་ཏང་སློབ་གྲྭ་ཁང་ཚང་མ་ན་ས་ལ་ཀྱག་ག། ཏེ་དྲི་བའོ་ཚང་མ་དྲིས་ན། ནམ་ཚུགས་པ་ལ་དྭགས་པ་ཕྲུ་གུ་ཀུན་ལ་སློབ་གྲྭ་ཁང་ན་ཡ་ནང་ཁང་པའི་ན་ཨ་བ་ཨ་མ་ཀུན་བརྒྱུད་དེ་སྤྱོད་པའི་ཡོན་ཏན་པོ་མི་བཏང་། སྤྱོད་པའི་ཡོན་ཏན་པོ་མི་བཏང་། ཏེ་ཚུགས་པ་ཁོ་ལ་དྭགས་པའི་ཤེས་རིག་པོ་ཧ་གོ་ཅེས་མ་ནོག། ལ་དྭགས་པ་ཨིན་ཟེར་ཁན་ནི་ཏེ་དད་པོ་ཁོའི་ན་སྐྱེ་ཅེས་མ་ནོག། ངས་བསམ་པའི་ན། ཏེ་བོ་ཕྲུ་གུ་ཆུང་ནེ་པ་ལ་སྐྱེས་ཏེ་སྐྱེས་ཏེ་ཁྱོང་ན་ཁོ་ཕྱི་མི་ཚུགས་པ་ཁོ་ཨི་ཟུག་ཕྲུ་གུའི་གུས་ཏེ་ནོག་ཀ་ལ་དྭགས་པ་ཨིན་ཟེར་ཁན་ཅིག། ཏེ་ནེ་ཁོ་ཅང་ཏེ་ནེ་ཏེ་སྤྱི་ཚོགས་པོ་ན་ཏེ་ང་ཏང་ཉེ་རང་འོ་བརྒྱལ་སྐྱོད་ཅེས་མ་ནོག། ཨི་ཙོགས་དྲི་བ་ཁུར་ཏེ་ཚང་མའི་མདུན་ལ་སྐྱོད་དགོས་ཤེས་མི་ཚང་མ་ལ་ཧ་གོ་ཏེ་ཀྱག། ཨི་བོ་མ་ཁག་ཅན་ནོག། ཚང་མས་སྐྱོབ་ཅེས་ནོག། ཚང་མས་སྲུང་ཅེས་ནོག། ཏེ་ནེ་ཚང་མས་ཟ་ཞིག་ཏེ་ནེ་ལ་དྭགས་སི་ཤེས་རིག་ན་ཟ་མི་འགྲིག་ཅེས་ཅིག་ཆད་ན་ཚང་མས་ཟེར་ཅེས་ནོག། ཏེ་ནེ་ཨ་བ་ཕྲུ་གུས་ཟེར་ཅེས་ནོག། ཨ་བ་ཨི་བོ་འགྲིག་ག་མི་རག། ང་ཨི་བོ་གཏོང་། ངའི་ཤེས་རིག་ག་གནོད་འདུག། ཨི་བོ་ཅོས་ཟེར་ཏེ་ཨ་བ་ཨུ་ཚུགས་ཅོས་ཅེས་ནོག། ཏེ་ཨ་བ་མི་ཅོ་ཁ་མེད་ཆ་ཅེས་ནོག། ཨ་བ་མ་ནེ་ཕྲུ་གུ་ནི་ཅང་མ་ཟེར་ར་འདུག་ན་ཨ་བ་ཁོ་རང་ཐད་ཁན་ཅིག་ཅོ་ཨིན་ཆད་ན་ཏེ་ནེ་ང་ཏང་ཤེས་རིག་པོ་ཉམས་ཤེས་ཨིན་ནོག་བསམ་ཁན་པོ་ངས་བསམ་མ་རག། ཏེ་འོ་ཏེ་སྟ་ཟ་ནེ་ཨ་བ་མི་སྟ་ད་ནོག། སྤྱི་ཚོགས་ལ་དད་ཡོད་ཁན་ནི་སྟ་ད་ནོག། ཏེ་ནོར་སྐལ་པོ། ཏེ་ནོར་སྐལ་པོ་སྟ་མ་སྟ་ན་ཕྲུ་གུ་ནན་ཅེས་མ་ནོག། ཏེ་ང་ཏང་ཚང་མས་ཐབས་ལྡིང་མཛད་དགོས་ཤེས་ཨིན་ནོག་བསམ་མ་རག་དེ་སལ་ལེ། སྐྱོད་ཀ་ལེ། ཡང་དྲི་བ་ཅིག་ཅིག་ལེ། ནེ་ང་ཏང་UT ཨེཌ་མི་ནིས་ཊྲེ་ཤན་ནེ་བུད་ཁན་ནི་ལོ་གཉིས་སི་ནང་ཁོ་མ་མང་པོ་དགའ་སྟོན་དང་ཕེས་ཊི་ཝལ་མི་འདྲ་མི་འདྲ་མཛད་ཚར་ལ་ལེ། ཏེ་ནང་ནེ་ཕེས་ཊི་ཝལ་མང་ཆེ་པོ་ཁེ་ཏེ་ནང་ཏེ་ནེ་ང་ཏང་ཞུ་ཅེས་ལ་ང་ཏང་aims and objectives ཞུ་རུག་པ་ལེ། ཏེ་བས་ན་ང་ཏང་ཀལ་ཅར་པྲོ་མོ་ཤན་མཛད་དོ། ང་ཏང་ཤེས་རིག་པོ་ང་ཏང་སྐད་ལ་ཁྱོང་ཅེས་ཏེ་ནེ་ཀ་ཟུག་མཛད་དེ་ཅིག་ཁན་པོ་ཨིན་ནའང་ཨི་ཕེས་ཊི་ཝལ་པོ་ཚང་མ་མི་མང་པོ་ཞིག་གི་ཟེར་ཅེས་ལ་ཀ་ཟུག་ཞིག་ང་ཏང་ར་མི་གུན་ལ་ཡ་ཊུ་རིསཊ་གུན་ནི་ཚོགས་པ་ལེབ་དགོས་ཤེས་ཟེར་ཏེ་བོ་མ་ལེབ་པ་VIPs ཁ་ཅིག་གི་གཞུང་ཞ་ལུས་ཆ་རུག་ཟེར་ཁན་པོ་ཀ་ལེ་ཀ་ཞིག་གཟིགས་འདུག་ལེ་ཡོད་ལེ། མ་ནེ་ཐབས་ལྡིང་རྒྱལ་ལ་མཛད་དེ་ཨིན་ན་ཨིན་ཀྱག་ཁོང་འོང་ལེ། ཏེ་ནེ་ཟུག་མ་ནེ་མི་འདྲ་མི་འདྲ་ང་ཏང་དག་ས་དགའ་སྟོན་མ་མང་པོ་མཛད་འདུག་ཧ་ལ་ལེ། མ་ནེ་ང་ཅན་མཛད་འདུག། ད་ཏེ་དགའ་སྟོན་ཨིན་ན་ཏེ་ནེ་ང་ཏང་ལམ་ལུགས་སྲོལ་ནང་བཞིན་ཏེ་ནེ་གར་སེ་གླུ་དབྱངས་མཛད་ཁན་ནང་ན་ཁག་ནེ་ན་མཛད་མཛད་ཀྱག། ཏེ་གུན་རྒྱལ་ལ་ཨིན་ནོག་བསམ་མ་རག་ཡ་ལེ། ཨིན་ནའང་ད་ཤེས་རིག་གི་ཡར་རྒྱས་བཏང་ཨིན་ཐུགས་ལ་དགོངས་ས་ན། ང་ཏང་ཨེ་ལགས་སེ་ན་ལས་ཁུངས་མ་མང་པོ་ཀྱག་རང་རང་ལས་ཅོ་ཁན་ན་ལ་ལེ། ད་ཤེས་རིག་གི་ལས་ཅོ་ཁན་ན་ལས་ཁུངས་ང་ཏང་ཤེས་རིག་ལས་ཁུངས་ཤིག་ཨིན་ནོག་ལེ། ཀ་བོ་ང་ཏང་བཟོ་ཤེས་རིག་དང་སྐད་དེ་སློབ་སྡེ་ཞུས་ཏེ་མ་ཁག་ཅན་མ་ནེ་ད་ལ་དྭགས་སི་ཡོད་དེ་མེད་དེ་ངས་བསམ་མེད་ན་ད་ང་རང་ཤེས་རིག་པ་ཨིན་ཟེར་ཏེ་མན་བསམ་པ་བཏང་ན་ཤེས་རིག་པོའི་ཀ་ནེ་ཚང་མའི་སང་ཅི་ཚང་མ་ཨིན་ནོག་ལེ། ཏེ་སོང་པ་ཙང་ན་བཟོ་ཤེས་རིག་དང་སྐད་དེ་སློབ་སྡེ་ཡ་མ་ཧྲན་ཏེ་ཕུན་སུམ་ཚོགས་པའི་ཅིག་ཡིག་ཅོ་གོ་སེན་ཅི་ཟུག་བསམ་པ་རག་མ། ད་ཅིག་སྔན་མའི་ཉེ་རང་དྲིས་ན་ཏེ་མ་ལ་རག་ཨི་བོ་ཨི་ཚང་མ་ཅོ་ཁན་ལ་ང་ཏང་ག་ཅིག་སུ་ཡོད་ཀྱག་ཟེར་ན་ང་ཤེས་རིག་ལས་ཁུངས་ནོག། ཤེས་རིག་ལས་ཁུངས་ཨིན་ན་ཤེས་རིག་ལས་ཁུངས་ང་ཏེ་ཅི་ག་ཚང་མ་ཏེ་ཁོ་ན་ཏེ་དབང་ནང་ཤེད་ནང་ཁོ་ན་ཏེ་སྟོབས་ནང་ཏེ་ཁྱུད་ཚང་མ་ཁོ་ན་སལ་ཏེ་ཏེ་མ་ཤེད་ཅན་ཅོ་གོ་སེན་ཅི་འདུག་ཤེས་རིག་ལས་ཁུངས། ཏེ་ནེ་ཤེས་རིག་ལས་ཁུངས་ཏེ་ནེ་ཡུལ་ཡུལ་ལ། ད་ང་ཏང་དགའ་སྟོན་ཅིག་ཟེར་ར་ཅིག་ང་ཏང་ལེ་ན་དགའ་སྟོན་མང་པོ་མཛད་ནོག། ཡ་ཇ་ག་ཅིག་ཅང་དགའ་སྟོན་མང་པོ་མཛད་ནོག། ཡུལ་མ་མང་པོའི་ནང་ལགས་ཟེར་ན་ཏེ་རྒྱུས་མེད་ཀྱག་གི་ཤེས་རིག་ཅེས་ཟེར་ར་ཟེར་ཁན་བོ་ཧ་ལ་ལེ། ཤེས་རིག་ཟེར་ར་ཅིག་ང་ཏང་ཀལ་ཅར་ཟེར་ར་ཅིག་སིརཕ་རྩེ་ཞིག་ག་ཐེ་རི་བ་ལེ། སིརཕ་རྩེ་ཞིག་ག། ཡ་པེ་རག་ཞིག་བཏགས་ཏེ་ཡོད་འགྲོ་ཡ་ང་ཏང་ཅིག་མཛད་དེ་རྩེ་ལུས་ཞིག་དང་ཏེ་འོང་ཁག་ཅིག་ཨིན་ནོག་པ། ཨིན་ནའང་འོ་ཏེ་ན་མ་ནེ་ཡང་ཧ་གོ་བོ་ལེབ་མ་ཐུབ་པ་ཨིན་ཅི་འདུག། ཤེས་རིག་ཟེར་ཁན་བོ་ཅི་ནོག་ཟེར་ན་ལགས་སེ་ཡང་ཡུལ་གུན་ནང་གཞན་དང་མི་འདྲ་བའི་ཞུ། གཞན་དང་མི་འདྲ་བའི་ཤེས་རིག་ལགས་སེ་ཅི་ནོག་ཟེར་ན་ལགས་སེ་ཤེས་རིག་པོ་རིག་གནས་བཅུ་ཨིན་ནོག། ད་ཅི་ངས་སྔན་ལ་གོ་མ་ཞུ་ཁན་ཙོགས། ཀ་ཡུལ་ལི་རིག་གནས་བཅུ་ཡར་རྒྱས་ཅོ་ཐུབ་སྟེ་ཡོད་ན། ཏེ་ཡུལ་པོ་ཕུན་སུམ་ཚོགས་པའི་རྒྱུ་ར་མོལ་ཏེ་ཏེ་མ་ནེ་སངས་རྒྱས་ཐུགས་རྗེ་ཅན་ནི་ཏེ་དུས་ཀུན་ནང་མོལ་ལ་ཀྱག་ལེ། ཡུལ་ཕུན་སུམ་ཚོགས་པ་བོ་ཀ་བོ་ལ་ཞུ་ཡ་ཟེར་ན་ཡུལ་ཕུན་སུམ་ཚོགས་པ་བོ་ཏེ་བོ་ལ་ཞུ་ཡ་ནོག། ཀ་བོ་ན་ཀ་ཡུལ་མེད་ན་མི་གུན་རིག་གནས་བཅུ་ན་མཁས་པ་ཡོད། ད་རིག་གནས་བཅུ་བོ་ཏེ་སྒྲ་ཚད་བཟོ་གསོ་ནང་དོན་སྙན་ངག་ལེགས་སྦྱོར་ཟློས་གར་ཚང་ཀོ་བ་ཡང་དག་ཏེ་ཡར་རྒྱས་ཤིག་སལ་ཏེ་ཡོད་ན་ཐབས་ལྡིང་ནང་མཉམ་པོ་ཏེ་ནེ་ཏེ་བོ་ཏེ་ནེ་བདེན་པའི་ཡར་རྒྱས་སི་འཆར་གཞི་ཡོང་ང་ཀྱག་ལེ། དཔེ་བླངས་སྟངས་ན། དག་ས་ང་ཏང་ལ་དྭགས་སི་ཡུལ་གང་མེད་ན་མིང་རིག་ཡོད་ཀྱག། ཕ་ལ་ནི་ཡུལ་ལི་ཤེས་རིག་ཚོགས་པ། ལམ་ལུགས་སྲོལ་ཚོགས་པ་ཕ་ལན་ཀལ་ཅར་སོ་སའི་ཊི་མང་པོ་ཡོད་ཀྱག་པ་ལེ། དེ་ཚང་མ་སྐུལ་དགོས་ཤེས་ཟེར་ནོག་བསམ་མ་ནོག་ངའི་གཞུང་གི་ཕྱོགས་ནས་ཧ་ལ་ལེ། ཡུལ་ཡུལ་ལི་ན་རང་རང་ཤེས་རིག་ཚོགས་པ་དེ་ཤེས་རིག་ཚོགས་པ་ཚང་མ་ཁོང་ཚང་མ་པར་རོགས་སལ་ཏེ་ཁོང་ཚང་མ་ཧ་གོ་སལ་ཏེ་ཁོང་ཚང་མ་སྟོབས་སལ་ཏེ་ཁྱུད་སལ་ཏེ་དེ་ཀུན་གྱུར་བཅུག་ན་དེ་ཤེས་རིག་ཡུལ་ཡུལ་ལི་ན་གྱུར་ཅེས་ཟེར་ནོག། དེ་ཉེ་རང་མོལ་མཁན་ཙོགས་ལ་ཇ་ག་ན་ས་ཅིག་ཅིག་ག་དེ་ཆུང་ཅིག་བཅོས་ཏེ་མ་ལུས་ས་དེ་ལགས་ཡུལ་གང་མེད་ན་དེ་ནི་ཤེས་རིག་ཟེར་ར་ཅིག་འོ་དེ་དག་ཟེར་དེ་བ་ང་དང་ད་དགའ་སྟོན་ཅིག་པོ་མན་པ། ངས་དེ་ཡོད་ཕྲུ་གུ་ཆུང་ངུ་ལ་འོ་དེ་ཤེས་རིག་གི་སྦྱོང་བརྡར་བཏང་ཟ་ནས་བསྡད་ས་ལེ། ཤེས་རིག་ཟེར་ར་ཅིག་ཤེས་རིག་པོ་ལགས་སེ་མ་ཕུན་སུམ་ཚོགས་པའི་ར་ཁ་ལ་མི་ར་ལྕང་མའི་སྡོང་པོ་ཞིག་ཐེ་ད་ལ་དེ་ལྕང་མའི་སྡོང་པོ་ཨི་ཟུག་ལྕང་མའི་སྡོང་པོ་ཞིག་ཀ་མ་ཕུན་སུམ་ཚོགས་པའི་ལྕང་མ་ཞིག་མི་འདྲ་མི་འདྲ་ང་དང་དེ་ཀ་ཁ་ཟས་ཡོད་མཁན་ད་མ་ནི་མི་འདྲ་མི་འདྲ་སློབ་མ་བདེ་མོ་འདྲ་ར་ཚོན་མདོག་མ་མང་པོ་ཡོད་མཁན་དེ་ཚང་མ་ཅི་ནོག་ཟེར་ན་འོ་ད་དེ་ང་དང་སྐྱེས་ཏེ་ཤི་ཤི་ཚུགས་པའི་ཙམ་ཞིག་བྱ་བ་ལག་ལེན་ལུགས་སྲོལ་ཡོད་འགྲོ་ད་ཟེར་ཅེས་དེ་ཚང་མ་དེ་ཤེས་རིག་གི་ལྕང་མའི་སྡོང་པོ་ཙོགས་པོ་དེ་ཤེས་རིག་ཁ་ལ་ལེ། དེ་ལྕང་མའི་སྡོང་པོ་བདེ་མོ་སུས་ཆ་བཅུག་ཙོགས་ཟེར་ན་དེ་པ་ཏག་པའི་ཆ་བཅུག་ཙོགས་ཟེར་ན་ནོག་ལེ། དེ་པ་ཏག་པོ་པད་སྟན་པོ་གོས་ས་ཀྱག་ད་དེ་སྡོང་པོ་ལྕང་མ་བོ་མ་ཕུན་སུམ་ཚོགས་པ་གྱུར་ཅེས་སི་ཕི་ཡ་དེ་པ་ཏག་པོ་ཅི་ནོག་ཟེར་ན་དེ་ལགས་སེ་ཤེས་རིག་གི་སྡོང་པོའི་པ་ཏག་པོ་སྐད་ཡིག་པོ་ནོག། སྐད་ཡིག་པོའི་ཀ་ལེ་མ་ནོག་ད་དེ་པ་ཏག་པོ་སྐད་ཡིག་པོ་ཅི་ཡང་ཕུན་སུམ་ཚོགས་པ་ཡིན་ནོག་ལགས་སེ་ཟེར་ན་དེ་སྐད་ཡིག་པོ་ང་དང་དེ་ཐོན་མི་སམ་བྷོ་ཊས་མཛད་མཁན་ནི་དེ་ནི་དེ་དུས་ལ་རྒྱ་གར་རི་དེ་པཎྜི་ཏ་མཁས་པ་བོ་ནང་མཉམ་པོ་བཞུགས་ཏེ་རྒྱ་གར་རི་དེ་སཾསྐྲྀཏ་ཡོད་ཀྱག་ང་དང་པཱ་ལི་ཡོད་ཀྱག་དེ་ནི་ང་དེབ་ནཱ་ག་རི་ཡོད་ཀྱག་དེ་ཚང་མ་སློབ་སྦྱོང་མཛད་དེ་མཛད་དེ་ལོ་ཕ་ལན་ཅིག་སློབ་སྦྱོང་མཛད་དེ་མཛད་དེ་དེ་སཾསྐྲྀཏ་ནང་དེབ་ནཱ་ག་རི་ནང་པཱ་ལི་ནང་དེ་ཚང་མའི་སང་ང་ཆེ་ཡ་ཞིག་དེ་ནི་བསྒྱུར་མཁན་ནི་དེ་སྐད་ཡིག་པོ་ལགས་སེ་སྐད་ཡིག་ཡིན་ཀྱག་པ། དེ་སྐད་ཡིག་པོ་ཡར་རྒྱས་བཏང་ང་ཅིག་དེ་ནི་འོ་དེ་མི་ཀུན་ལ་དེ་ནི་མི་འདྲ་མི་འདྲ་ང་དང་རིག་གཞུང་སིལ་ཉན་ན་ཀྱག་ལེ། རིག་གཞུང་སིལ་ཉན་ན་ཅིག་དེ་ནི་འོ་དེ་རིག་གནས་བཅུའི་དེ་ཅི་ག་ཚང་མ་ཁྱད་ནོར་ཚང་མ་ཧ་གོ་ཀྱག་དེ་ཧ་གོ་ཅིག་དེ་ནི་དེ་སྐད་ཡིག་པོའི་བྱས་ཏེ་དེ་ནི་འོ་དེ་ལྕང་མའི་སྡོང་པོ་བདེ་མོ་ཆ་ཀྱག་ད་འོ་པ་ཏག་པོ་ནམ་ཚུགས་པ་པ་ཏག་པོ་ང་དང་སྐད་ལ་མི་ཁྱོང་དག་ས་ང་དང་དང་ན་ཉེ་རང་སན་ཏེ་ལོ་དེ་ནི་ང་དང་དེ་ནས་ཅི་ག་ང་དང་སྡེ་དཔོན་སྐུ་མདུན་ཀུན་ནང་ཁོང་ནི་དེ་མོལ་ལ་མཛད་དེ་མི་ནུག་པ། དེ་ནས་ང་ཅག་ལགས་སེ་སྐད་ཡིག་གི་ཕི་ཡ་དེ་ནས་གཞུང་ངི་དེ་ནས་ཅི་ག་ན་ཧ་ལ་ཨེཊ་ཤེ་ཌུལ་ན་ཁྱོང་བ་མཛད་ཅེས་ཟེར་ན་མཛད་ཅེས་ཟེར་བརྩོན་འགྲུས་མཛད་མ་བཀའ་དྲིན་ཅན་ནོག། འོ་ཟུག་རིག་མཛད་ད་ན་ཡ་གཅིག་གཉིས་པ་དེ་སློབ་གྲྭ་ཁང་ཀུན་མན་པ་དེ་ནས་ང་དང་ཁོང་ནི་ཅི་ག་ཅི་ཟེར་ཞིན་ང་དང་རི་ལྗོངས་ཡར་རྒྱས་ཚོགས་ཆེན་ནི་དེ་ནས་ཅི་ལ་སིར་ཀུན་ནི་ནང་སྐད་ཡིག་ཅི་ག་བཏང་ཅེས་ཟེར་ཧ་ལ་ལེ་ཅི་ག་འཆར་གཞི་ཡོད་མོལ་ལ་ན་འོ་ད་འོ་དེ་བོ་བདེན་པའི་འཆར་གཞི་ཡིན་ནོག་ལེ། དེ་མན་པ། དེ་ནི་ཡང་ང་དང་ཆུན་ཆན་ཁོ་རང་ཡང་སྤེ་ན་འགྲུལ་ན་རྩེ་ནང་ལུ་བོ་སལ་གོས་ཡིན་ནང་དེ་ནི་དེ་བོ་ཡར་རྒྱས་མ་ང་ཅན་ཅིག་ཆ་ཅེས་མ་ནོག་བསམ་མཁན་ཅིག་ལེ་ས་ལེ། ཤོད་ག་ལེ། ག་ལེ་ག་ལེ་རང་དེ་ནི་ལ་དྭགས་ཐི་ཨེ་ཊར་ཨོར་ག་ནའི་ཟེ་ཤན་ནི་ཌའི་རེག་ཊར་བཞུགས་ཏེ་ནོག་ག་ས་ཇུ། དེ་ནི་ཟློས་གར་ཡ་ཐི་ཨེ་ཊར་སྐོར་ལ་དྲི་བ་མ་དྲིས་ན་ཕི་ཏེ་རེལ་ཅིག་ལུས་ཤེས་རག་ལེ། ཇི་དེ་ལྟར་ཨོ་རྒྱལ་མཛད་དེ། ཐི་ཨེ་ཊར་ཟློས་གར་རེ་ང་དང་ལ་དྭགས་སི་ནང་སྟེ་ཊས་པོ་དག་ས་ཀ་ཟུག་ཞིག་ཡོད་དེ་ནོག་ལེ། ཡིན་ནའང་དེ་ནི་ཡུ་བ་སྐད་ལ་ཁྱོང་དགོས་ཤེས་ཙམ་ཅིག་ཁག་ཅན་ཡིན་ནོག། དེ་ནི་ཡང་ཀ་ཟུག་ཞིག་ཁྱོང་ཉན་ཅེས་ཡིན་ནོག་ལེ། ཇུ་དེ་སལ་ལེ་ཐུགས་རྗེ་ཆེ། ད་སན་མཁན་ཀུན་ཡོད་འགྲོ་མ་ཐུགས་རྗེ་མཛད་དེ་སན་ན་མཛད་མ་ནི་ཡུ་ད་ང་རང་ཅིག་བཟོ་རིག་སོང་པ་སང་ན་ཡུ་གོ་མ་དྲི་བ་གོ་ཤེས་ཡོད་པིན་ཐུགས་རྗེ་ཆེ། ཟློས་གར་རིག་པ་བོ་མ་དེ་སལ་ལེ་ན་ད་ཐུགས་ཀྱིས་སུ་ནོག་ཨི་རིག་པ་བོ་འཛམ་གླིང་གང་མིན་ན་ཚང་མའི་སང་རིག་པ་ཆེ་ཤོས་པོ་ཐེ་ནོག་ཧ་ལ་ལེ། ཆེ་ཤོས་པོ་མ་ནི་ཆེ་ཤོས་པོ་ཏེ་བ་ཐེ་ནོག་ཅི་ཡ་ཟེར་ན་ཨི་ཟློས་གར་རིག་པའི་ནང་ཨ་རིག་པ་ཚང་མ་ཡོང་ནོག། ཙམ་ཞིག་ང་དང་རིག་པ་ཡོད། ཙམ་ཞིག་བཟོ་རིག་ཡོད་ཧ་ལ་ལེ། བཟོ་རིག་ཡོད། ཙམ་ཞིག་བཟོ་རིག་མ་ལབ་ད་དེ་ཧ་གོ་འགྲོ། ཙམ་ཞིག་བཟོ་རིག་ཡོད་ཀམ་ད་ཟློས་གར་རིག་པའི་ནང་ཡོད་ཅེས་ཟེར། ཟློས་གར་རིག་པ་དེ་ནི་མ་ནི་ཡང་ཡུལ་ང་ཅན་ཀུན་ནི་ཧ་ལ་ཡར་རྒྱས་སོང་མཁན་ནི་ཡུལ་ཀུན་ཀ་བོ་མ་ནི་ཕུན་སུམ་ཚོགས་པའི་ཡུལ་ཀུན་ནི་ནང་འོ་དེ་ཟློས་གར་རིག་པ་ཡར་རྒྱས་བཏང་ཀྱག། དེ་ནི་སྐད་ཡིག་ཡིན་འགྲོ། དེ་ནི་ཡང་རོལ་མོ་ཡིན་འགྲོ། དེ་ནི་ང་དང་ཨར་ཀི་ཊེག་ཡིན་འགྲོ། ང་ཌི་ཛའི་ནིང་ཡིན་འགྲོ། ཙམ་ཞིག་བཟོ་རིག་ཡོང་དེ་ཚང་མ་ཡར་རྒྱས་ཆ་ཀྱག། ལགས་ཟེར་ན་དེ་སལ་ལེ་མོ་རག་གི་ཀོག་ཞིག་ཡིན་ནོག་གནས་སྟངས་པོ། གནས་སྟངས་པོ་ཟློས་གར་རེ་འཛམ་གླིང་གང་མེད་ན་དཀགས་པོ་ཆ་རུག། ཅི་ཡ་ཆ་རུག་ཟེར་ན་དང་དེ་ནས་ཊེག་ནོ་ལོ་ཇི་བོ་བཞག་སྟེ་ཡ་ལེ་ཨེག་མི་ཀུན་ལ་ཨེག་དམ་ཅ་ལག་ཞིག་དགོས་ཏེ་འདུག་ག། དེ་ནས་ཟློས་གར་རིག་པ་བོ་མ་ནི་ཡང་དུས་གཅིག་ག་མགྱོགས་པ་ཞིག་ག་སྒྲུབ་ཉན་ན་མི་འདུག་ག་ལེ། ད་ཁོ་མ་ཅིན་ཏེ་སོང་པ་སང་ན་དེ་ལྟེ་བ་ན་ད་ལས་ཆོག་ག་ནུན་མ་དེ་ནས་ཡང་དག་པའི་དགོས་ཏེ་འདུག། དེ་ནས་གཞུང་གི་ཕྱོགས་ནང་ཡོད་ལ་རོགས་ཁོབ་དགོས་ཏེ་འདུག་ག་བོ་བཤད། ངས་བསམ་པས་ན་ང་ཟློས་གར་ཚོགས་པ་ཚུགས་པ་ནས་ཕར་ལ་མ་ཉུང་རོགས་ཤིག་མ་ནི་མ་ཐོབ་པ་ནོག། མ་ཐོབ་ཅེས་པའི་བཞག་སྟེ་ཨི་ཟློས་གར་རིག་པ་ཉམས་མི་ཉམས་ཅེས་པའི་ང་ཡ་རང་ཚང་མ་ཏྲད་མ་མང་པིག་བཅོ་ནོག། ཅི་ཡ་བཅོ་ནོག་ཞུ་ན་ཨི་ཟློས་གར་རིག་པ་བོ་ཡང་རིག་པ་ཚང་མའི་སང་ཕུན་སུམ་ཚོགས་པ་དང་ལའིཕ་ཨརཊ་ཟེར་འདུག་པ་ལ་ལེ། སོན་ཏེ་མི་རིགས་ཀ་བཤད་ཅེས་གནས་ལུགས་པོ་སྤྱི་ཚོགས་ཟེར་ན་ཅི་འགྲུལ་འདུག་ཟེར་མཁན་པོ་སོང་པ་སང་ཚང་མའི་སང་ཤེད་ཅན་པ་ཝར་ཕུལ་མི་ཌི་ཡ་ཞུ་འདུག་ག་ལེ། དེ་སོང་པ་ཨི་བ་ཡར་རྒྱས་མ་ཆ་ནོག། ཚང་མའི་ནང་མ་སལ་ལ་ནོག། ཡོ་སལ་དགོས་ཤེས་ཁག་ཅན་འདུག། གཅིག་གཅིག་དེ་སལ་ལེ་ན་ངས་དེ་ཞུན་ས་མ་རག། ངས་ཇ་ག་མང་པོ་མ་ནེ་གར་འཛོམས་ས་མང་པོ་ཞིག་ཡིན་ན་ཞུ་བ་ཕུལ་ལེན་ཅིག་ཡོངས་པིན་གི་ཨི་ཟློས་གར་རིག་པོ་དེ་ནི་ཡོན་ཏན་ནི་ན་ཅི་གོ་ལ་མ་ནོག་ཟེར་མཁན་པོ། ཀ་བོ་ལ་theatre in education ཟེར་འདུག་པ་ཧ་ལ་ལེ། ཟློས་གར་རིག་པའོ་ཡོན་ཏན་ནི་ནང་ཅི་ཡ་ཁྱོང་མ་ནོག་ཞུ་མཁན་པོ་ངས་དེ་ངས་དཔོན་པོ་མང་པོའང་མ་ནེ་ཞུས་པིན། མ་ནེ་ཨི་བོ་ཀ་ཟུག་ཅང་ཐབས་མཛད་དེ་ང་ཅི་ཡོང་ཅན་ཞུ་ན། ཕྲུ་གུ་གུན་ན་ང་ཏང་ཨི་ལུས་ངག་ཡིད་ཚང་ཀོ་ཕྲུ་གུ་གུན་ནི་ཤེད་ཅན་ཅོ་ནོག་པ། ཟློས་གར་བརྒྱུད་དེ་ཧ་ལ་ལེ། ལུས་ངག་ཡིད་གསུམ་པོ་ཕྲུ་གུ་ནི་ཡང་དག་པའི་ཅོ་ཐུབ་ཅེས་སི་ནུས་པ་བོ་ཟློས་གར་རིག་པའི་ནང་ཡོད་ཅེས་པའི་theatre in education ཞུས་ཏེ་འཛམ་གླིང་ངི་ནང་མ་མིང་ཅན་ཡུལ་གུན་ནི་ནང་ཕྲུ་གུ་ཆུང་ནེ་ཕར་ལ་དེ་ནེ་ང་མཐོ་རིམ་སློབ་གྲྭ་ཚུགས་པ་དེ་ནེ་སོ་སོ་སི་ལི་བས་ནང་མཉམ་པོ་ལབ་པ་ནོག། དེ་ལབ་ཅེས་པའི་ཕྲུ་གུ་ཅི་ཆ་ནོག་ཞུ་ན་དེ་ནེ་ཕྲུ་གུ་མ་ནེ་ཡངས་པ་ཡངས་པའི་ནང་ཆུང་གུན་ལ་དེ་ནེ་འོ་དེ་ཡོན་ཏན་པོ་ཧ་གོ་ནོག། དེ་ནེ་མཉམ་པོ་མཉམ་པོ་དེ་ནེ་ཐི་ཨེ་ཊར་གེམ་སི་ཡོང་ནོག། ཐི་ཨེ་ཊར་དེ་ནེ་ཨེག་སར་སའི་ཛེས་ཡོང་ནོག། དེ་ཡོ་ག་ཡོང་ནོག། དེ་ཚང་མ་ནང་མཉམ་པོ་ཕྲུ་གུའི་ལུས་ངག་ཡིད་གསུམ་པོ་ཡར་རྒྱས་བཏང་པ་དེ་ཕྲུ་གུ་མ་ནེ་སྤྲོ་བ་ནང་མཉམ་པོ་དེ་སློབ་གྲྭ་གང་སོང་སྟེ་སྤྲོ་བ་ནང་མཉམ་པོ་དེ་སློབ་སྦྱོང་པོ་སློབ་པ་ནོག། དེ་བོ་མ་ཁག་ཅན་ཡོང་འདུག་ལེ་སལ་ལེ། འོ་དེ་བོ་མཛད་ཅེས་སི་ཕི་ཡང་ཉེ་རང་གི་དེ་ངས་ཞུ་བ་ཕུལ་ལེན་ས་མ་རག། སྐྱོད་ག་ལེ། སྟིང་མཇུག་གི་དྲི་བ་ཅིག་ང་ཏང་ཤེས་རིག་ནང་དེ་ནེ་སྐད་ཡིག་གི་སྲུང་སྐྱོབ་པའི་སྤེ་ར་སལ་ལ་ནོག་ག་ལེ། ཨ་ལེ། ཧར་ཇ་ག་དེ་ནང་མཉམ་པོ་ང་ཏང་མཉམ་པོ་མཉམ་པོ་ང་ཏང་ཉེས་འགལ་ཅང་མང་པོ་ཕོག་འདུག། ཁོང་ཡང་མ་ཅོས་ཏོག་ཡུ་མ་ཅོས་ཏོག། དེ་ནེ་ཕྲུ་གུ་ནེ་ཤིག་སྟེ་ནོག་ཆེན་མེ་བི་ཟུག་སོང་སྟེ་ནོག་ཟེར་ཁན་སྐྱོན་ཡོད་ནོག་ཟེར་འདྲ། ཡིན་ནའང་དེ་ནེ་ཨི་ཉེས་འགལ་བོ་ཐ་མ་བོར་ཏེ་དེ་ནེ་མི་རེ་རེ་ང་ཏང་ལ་དྭགས་པ་རེ་རེ་ཁག་པོ་ཙམ་ཅིག་ཁག་ཅན་ཡིན་ནོག་ལེ། ནང་ནང་ནེ་མི་རེ་རེ་ཁག་པོ་ཙམ་ཅིག་ཁག་ཅན་ནོག། ཨི་སྐད་ཡིག་སྐྱོབ་ཅེས་པོ་ཅི་ཅི་ག་བརྟེན་ཏེ་མ་འདུག་ག་རང་ཨི་ཕྱོགས་ནེ་ཅི་ཅོ་ཉན་ཅེས་ནོག་ལེ། སྐུལ་མ་བཏང་ཁན་ཅིག་དགོས་ཏེ་ནོག་ཡ་དེ་སལ་ལེ། མི་གུན་ལ་འོ་དེ་རང་རང་ཡིན་ན་ཡོང་དགོས་ཤེས་ཡིན་ནོག་ཟེར་ཁན་ནི་དེ་མི་གུན་ནི་ནང་དེ་ནང་འོ་བཏང་བཅུག་ཁན་ཅིག་དགོས་ཏེ་ནོག་ད་ཧ་ལ་ལེ། དེ་ཅི་ཞིག་ང་ད་དཔེ་བླངས་སང་ན་མི་ཚང་མ་ཆོས་པ་གྱུར་བཅུག་ཚང་མ་ན་ཆོས་སལ་ཁན་ཅིག་དགོས་ས་ནོག་མ་ནེ། བླ་མ་མེད་པའི་གོང་རོལ་ནི་སངས་རྒྱས་བྱ་བའི་མཚན་ཡང་མེད་ཞུས་ཏེ་བླ་མ་ཡིག་མ་ནེ་དགོས་ས་ནོག་མ་ནེ། ཆོས་སལ་ཁན་ཅིག་དགོས་ས་ནོག། དེ་ནེ་ཁོ་ཆོས་པོ་ཧ་གོ་ནོག། དེ་ན་ཚོ་ཨི་ཤེས་རིག་ནང་ཨི་ང་ཏང་དུས་ནང་མཉམ་པོ་ག་འུག་ཤེས་འགྲུལ་ལེན་ཟེར་ཁན་ནི་མི་གུན་ནི་ནང་དེ་སྤྲོ་བ་བོ་སྐྱེ་བཅུག་ཅེས་སི་དེ་བསླབ་བྱ་བཏང་ཁན་ཅིག་དགོས་ཏེ་ནོག་ལེ། དེ་བསླབ་བྱ་བོ་སུས་སལ་ལེན་ད་ཧ་ལ། ད་བསླབ་བྱ་སལ་ཁན་བོ་སུ་ཡིན། སུས་བསླབ་བྱ་སལ་ལེན། སུ་བསླབ་བྱ་སལ་བཅུག་གིན། དེ་བོ་ཡ་འོ་དེ་བོ་མ་ཁག་ཅན་ཡིན་ནོག་ས་མ་རག། དེ་དེ་ཟུག་རིག་བིང་དགོས་ཤེས་ནོག། དེ་ནེ་མི་གུན་རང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 ་ཟེར་ན་ཁོ་རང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 ་འཇིག་རྟེན་ནི་དེ་བྱ་བ་རེ་ན་གྱུར་ཏེ་ཤེས་རིག་གི་སྲུང་ཅེས་ནང་ལམ་ལུགས་སྲོལ་སྲུང་ཅེས་ནང་དེ་རྣམས་བསམ་པ་ཡིག་བཏང་ལོང་ཅིག་བཏང་དེ་རིང་མ་ནེ་མ་ཡོང་བ་ཅིག་འདུག་ག། ང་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 ཟེར་ཅིག་ཅིག་རང་རང་དེ་ན་བྱ་བ་ལག་ལེན་ནི་ནང་མི་ཚེ་ཕུད་ཅེས་ཅིག་མ་གཏོགས་དེ་བོ་ལྟ་ཏིག་མི་འདུག་གི། ང་ལ་དྭགས་པ་ཞིག་ཡིན་ཏེ་ངའི་མི་ཚེ་བོ་ཅི་ཡ་ང་ལ་དྭགས་ན་སྐྱེས་ལ་དྭགས་སི་མིང་ཞིག་ཐོགས་ལ་དྭགས་པ་ཞིག་གྱུར་ཏེ་ངའི་ལ་དྭགས་སི་ཨི་ས་སྐྱ་བདེ་མོ་ལ་ངས་ཅི་བཏང་སྟེ་ཤི་ཡོག་ཟེར་ཁན་དེ་བསམ་པ་བོ་སྐྱེ་བཅུག་ཁན་ཅིག་དགོས་ཤེས་ཡིན་ཅེས་འདུག། ཡང་སྐྱེ་སུས་བཅུག་གིན་སུས་ཟེར་རིན། དཔེ་ཞིག་ཡང་མིན་ན་ཅིག་ག་དེ་ས་ལེ། བི་ལ་ཐིང་ཐིང་སི་ད་ག་ཟེར་ཁན་ཙོགས་ཤིག་འཇིགས་ཅེས་ཡིན་ནོག་པ་ལེ། མ་ནེ་བི་ལ་སོང་པ་སང་ན་ཅིག་ཅིག་བིང་དགོས་ཤེས་ཡིན་ཅེས་འདུག། མ་ནེ་ད་དེ་ཁག་ཁུར་ཞིག་ག་ལ་ལེ་ཀ་བོ་བཞག་སྟེ་དེ་ནེ་ཨི་ང་ཏང་མི་རེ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 ་ནང་ཁེ་སྤྲོ་བ་བོ་སྐྱེ་བཅུག་ཅེས། ཤེས་རིག་གི་སྤྲོ་བ་བོ་སྐྱེ་བཅུག་ཅེས། ཧ་ལེ། དེ་མ་བདག་ནི་རེ་ཕྲུ་གུ་ལ་ཅི་སྤྲོ་བ་སྐྱེ་བཅུག་ག་ནོག། ཀོག་ནང་དེ་ཇང་ཕུཌ་བཏང་སྟེ་ཨི་ཟུག་སྤྲོ་བ་སྐྱེ་བཅུག་ག་ནོག་གི་ཕྲུ་གུ། ད་ཀོག་མེད་ན་འགྲིག་ག་མ་ནོག། ད་ཁོ་དེ་ཇང་ཕུཌ་མེད་ན་འགྲིག་ག་མ་ནོག། དེ་ནི་ང་ཏང་འོ་མ་ཡིག་བཏང་བ་ལང་འོ་མ་བཏང་ང་ཏང་པ་བ་བཏང་ཐུག་པ་བཏང་ང་ཏང་ཁོ་ལག་བཏང་ད་ཡི་བཏང་དེ་བོ་ཁོ་སྤྲོ་བ་སྐྱེ་མ་བཅུག་པ་ནི་ང་ཏང་རག་ལས་ལ་སྟེ་ནོག། དེ་སོང་པ་སང་དེ་འོ་དེ་ཙོགས་ལ་སྤྲོ་བ་སྐྱེ་བཅུག་དགོས་ཤེས་ཡིན་ཅེས་འདུག་བསམ་པ། དེ་སྤྲོ་བ་སྐྱེ་ཁན་བོ་ང་ཏང་སུ་ཡིན་ཟེར་ཏེ་རང་རང་རང་དྲི་དགོས་ཤེས་ཡིན་འདུག། རྒན་ནི་བཏང་སྟེ་ཡོག་ཚུགས་པ་གི་སུ་ཡིན་དག་ད་སྤྲོ་བ་བཏང་བཅུག་ཁན་བོ། ཐུགས་རྗེ་ཆེ་ག་ལེ། ང་ཏང་རེ་བ་ཅོ་ཨིན་ཏེ་ནེ་མི་མང་སྐོར་ལ་མ་གསལ་པོ་ནང་མཉམ་པོ་མངོན་ཏེ་འདུག། ཏེ་ནེ་ཀ་ཟུག་ཞིག་ང་ཏང་ཕྱི་ཡར་རྒྱས་ཡོད་ཏེ་ནང་མཉམ་པོ་ནང་ཡར་རྒྱས་སང་ཁྱོང་དགོས་ཤེས་ཙམ་ཅིག་ཁག་ཅན་ཨིན་ནོག། མ་འོངས་སི་ལ་དྭགས་ང་ཏང་སྐྱོབ་ཅེས་སི་ཕི་ཡ། ཐུགས་རྗེ་ཆེ་ག་ལེ། ང་ཞའི་སྒྲིག་རིམ་ནང་སྐྱོད་ཅེས་ལ། ཇུ་ལེ། ཇུ་ལེ། དེ་ས་ལེ་ཉེ་རང་ནང་སོ་རིས་ལ་དྭགས་ནང་ཚང་ལ་ངའི་ཕྱོགས་ནང་ཐུགས་རྗེ་ཆེ། ལ་དྭགས་སི་མི་མང་ཚང་མ་ལའང་ཐུགས་རྗེ་ཆེ། ཇུ་ལེ། ཇུ་ལེ།